ແມ່ບ້ານກັນພີ່ນ້ອງເອີຍ ເພິ່ນບໍ່ໄປກິນອັນ ເປີດປະຕູດອກປະຕູເລົ້ານຳເພິ່ນບໍ່? ບໍ່ເອີຍ. ເຈົ້າເຮັດອີ່ຫຍັງ ແກງໃນໝາກຂາມ? ແກງໝາກຂາມ. ອ້າວ ກໍໄດ້ວ່າເຈົ້າໄປອັນ ໄຂປະຕູເລົ້ານຳເພິ່ນ. ບໍ່ໄດ້ໄປໄຂແລ້ວ ບໍ່ມີບ່ອນລົງມື້ນີ້ນັ້ນ. ບໍ່ມີບ່ອນລົງ. ບໍ່ມີໝ່ອງລົງ ຖ້າໂທລະສັບ ໝູ່ຊິໂທມາ ບໍ່ເຫັນໃຜໂທມາຈັກຄົນ. ເປັນຕາກະບາບເນາະ. ໂອ້ຍ ມີໝ່ອງລົງພີ່ນ້ອງເອີຍ ແມ່ບ້ານຂ້ອຍບໍ່ຈັກໝ່ອງລົງ. ຜູ້ໃດມີໝ່ອງລົງໝ່ອງຕູ້ກໍໂທຫາເດີ ຈັກໄປ. ແມ່ບ້ານຂ້ອຍ ພໍໄດ້ໄປຕູດນີ້. ໂອ້ ມັນຊິໄດ້ຈັກໂລ ເຈົ້າແກ່ບຸນີ້ເຮີ້ຍ. ປາດໂທ້ ເພື່ອຊິໄດ້ພີ່ນ້ອງເອີຍ. ໄດ້ຮອດ ບໍ່ຮອດໂລຊ້ຳ. ບໍ່ໄດ້ຮອດໂລຊ້ຳ. ຂ້ອຍຈະກິນເຂົ້າຕົ້ມດຽວນີ້ຫາ ເຈົ້າຫໍ່ເຂົ້າຕົ້ມໃຫ້ຂ້ອຍກິນດີກວ່າ. ເຈົ້າຢາກເຂົ້າຕົ້ມ? ເອີ ຢາກເຂົ້າຕົ້ມມັດນະ. ໂອ້ ຫໍ່ໃຫ້ຂ້ອຍກິນແດ່. ໂອເຄ ຈັດໄປ ຈັກໜ້ອຍໄປເອົາໄປຕອກ ເກັບໃບຕອງກ່ອນ ຫາເຂົ້າຫານ້ຳ ຫາກ້ວຍກ່ອນ. ມາພີ່ນ້ອງ ແມ່ບ້ານຂ້ອຍກິນເຂົ້າຕົ້ມ ຈັດໃຫ້ເພິ່ນມື້ນີ້. ອັນນີ້ບໍ່ແມ່ນມີຫຍັງເດີ ກະລຸກກະໂຫຼນີ້ ໝາກກ້ວຍເດ້ພີ່ນ້ອງ ກ້ວຍສຸກ ກັບເຂົ້າໜຽວ ເຂົ້າສານໜຽວ. ຢູ່ໃນນີ້ເຮົາຈະໃສ່ເກືອນິດໜ້ອຍໜຶ່ງ ຫຍິບລົງກັບນ້ຳຕານແດ່ ໃສ່ກັນເນາະພີ່ນ້ອງເນາະ. ຊິຫໍ່ເພິ່ນກິນກ່ອນ ຈັກສີ່ຫ້າໂຄມນີ້ແຫຼະ. ຫຼັງຈາກຫໍ່ໄດ້ໄລຍະໜຶ່ງພີ່ນ້ອງ ເບິ່ງມັດເຂົ້າຕົ້ມຂ້ອຍ ເບິ່ງນີ້ດູນີ້ພີ່ນ້ອງ ເປັນຕາຢູ່ບໍ່ລະ? ເກີດມາກໍບໍ່ເຄີຍຫໍ່ເຂົ້າຕົ້ມຈັກເທື່ອ ມີແຕ່ເພິ່ນຫໍ່ໃຫ້ກິນ. ນີ້ ຫໍ່ເຂົ້າຕົ້ມຂ້ອຍ ພໍເຂົ້າວັດເຂົ້າວາຢູ່ເນາະພີ່ນ້ອງເນາະ. ຫາກຈັກມັນຊິສຸກບໍ່ເດີ. ນີ້ ຈະກິນຈັກໂຄມເວີຍ? ບໍ່ຫຼາຍດອກ ໝູ່ຫ້າຫົກໂຄມນີ້ແຫຼະ. ໝູ່ຫ້າຫົກໂຄມ ຈັດໄປພີ່ນ້ອງ ເພິ່ນຢາກເຂົ້າຕົ້ມ. ໂອເຄ.